ธรรมดาดาวสิล่ะธรรมดาดาติล่ะธรรมดาดาวเออโหฉันน่ะเปิ้ลธรรมจี้หมองอ่ะติล่ะเอ๊ะเปลี่ยนมีไอ้กว่าก้องน่ะทุกๆเลยฉันน่ะบอกเลยไอ้เปลี่ยนน่ะติเลยสรอกูติดิกูมีได้มีกูไม่ติดิสรอกูนอกตะอยู่นี่เปลี่ยนเปล่าไล่တော်လေတော်လေဒီလိုလားလေပြန်မင်းနဲ့ဓမ္မအကြီးမပြောတော့မလားလို့မေးရမှာရှင်မြတ်ကမိတဲ့လူရှင်မြတ်မိခွန်းနဲ့မိလာအောက်ကပြန်မင်းပြီးတော့ဘာလုပ်မှာလဲအဲ့တော့ပဲပြောရှင်ကသူဒီမိတဲ့မိခွန်းကိုသူတိုင်းမဖြစ်ပဲနဲ့တခြားနည်းနဲ့မှသူသိတယ်ဆိုတော့ပြန်ပြီးပြောပြလိုက်တယ်ဟယ်လိုအားလုံးမင်္ဂလာပါကျွန်တော်ရဲ့ Facebook အစံ Facebook page နဲ့ YouTube channel နဲ့ပြန်လည်ကြိုဆိုပါတယ်ဒီနေ့ကျွန်တော်ဗီဒီယိုလေးဆက်လုပ်သွားမယ်။ဒီနေ့ကြည့်မဲ့ဗီဒီယိုလေးကဒီခါတိုင်းတင်နေကြလုံးနေကြဗီဒီယိုမျိုးပုံစံမဟုတ်ဘဲနဲ့နော်။နည်းနည်းတမူထူပြီးတော့ဘာသာရေးနဲ့နဲ့တက်နှွယ်တယ်ပေါ့နော်။ဆရာတော်နှစ်ပါးအဲအငင်းခုံလို့တာပေါ့နော်။အဲငင်းခုံလို့တာကိုကျွန်တော်တို့ကဘေးကနေထိုင်ကြည့်တဲ့ပုံစံအနေနဲ့ကြည့်သွားမယ်။ကြည့်ပြီးတော့ကျွန်တော်တို့ဘယ်လိုသုံးသပ်မလဲ။ဘယ်ဆရာတော်ကဘယ်လိုထောက်ထားနိုင်ပေါ်တယ်။ဘယ်ဆရာတော်ကတော့ဘယ်လိုငင်းတယ်ပေါ့နော်။ဖြစ်ဘလိုဘလိုပိတ်ပြီးညင်းနေပေါ့နော်။နောက်ပြီးဘယ်ဆရာတော်ကတော့အခြားသူပေါ်မှာ respect ရှိရှိပြောတဲ့ဘယ်ဆရာတော် respect မထားဘူးပေါ့နော်။အဲ့လိုမျိုးပုံစံလေးကိုကျွန်တော်တို့ဘေးကနေထိုင်ကြည့်ပြီးတော့သုံးသက်သွားတဲ့ပုံစံမျိုးပါပဲနော်။ Okay အဲ့တော့ကြည့်ရအောင်။ဒါတော့ဒီအရှင်သူရိယဆိုတော့ကျွန်တော်ခုမှပဲပြူတာပေါ့နော်။ဒီဘက်ကဖုံဖုံကတော့ဒါတော်တော်များများသိမှထင်တယ်ဒါပိုရကိုကြီးဆရာတော်ပတ္တန္တအရှင်ဧကဓမ္မဆိုပြီးတော့ဒီ online မှာ interview တွေလုပ်တယ်နောက်ပြီးတော့တခြားဘာသာဝင်တွေနဲ့အငင်းခုံတွေလုပ်တယ်နောက်ပြီးတော့ဒီနိုင်ငံကြီးနဲ့ပတ်သက်လို့ရှိရင်လည်းအရင်ကသူအများကြီးပဲဟောဖြစ်တယ်ပေါ့နော်ဟိုတိုးရင်တော့အငင်းတော့အငင်းတော့ငင်းတန်တယ်ပေါ့နော်အဲ့ဒီကတော့ပါတော့ဒါလည်းသူလည်းဆယ်ဒီမင်းသားပါပဲနော်သူလည်း online မှာနာမည်ကြီးနေတဲ့ဆရာတော်ပါပဲဒီဘုံလုံးလိုက်ပြီးတော့ဆယ်ဒီဖြစ်တယ်ပေါ့ဗျာပြောမယ်ဒါတော့ပြောရင်တော့ဆယ်ဒီဖြစ်တယ်အားကြောင့် iPhone နဲ့ဒီဘက်ကဆရာတော်အရှင်သူရိယအာအရိယာမတိုင်းတော့ဆရာတော်ငင်းခုန်နဲ့ငင်းမုံဘွယ်လို့သွားကြည့်မှာဖြစ်ပါတယ်။ Okay ။ဒီတော့ပြဿနာသွားရှာမှုကြည့်တဲ့ငင်းခုန်တက်ရသလားမရဘူးရွှေစွန်လို့ပဲ။ရတယ်။ဒီတော့ကိုကြည့်ရုံကြီးစိတ်နဲ့ပြရတယ်။ရှင်းတယ်။ဥပဒေကိုပြောတာလားအရှင်မြတ်ရဲ့ယူဝါတော့ပြောတာ။တပည့်တော်ရဲ့ယူဝါတော့ပဲဥပဒေပဲပြဒီတော့လုံးတင်တာကိုလုံးခဲ့တယ်။အဲ့လိုပဲလို့ယုံကြည်တယ်။အဲ့တော့ထောင်ကြတယ်ပြောသွားမှာ။အဲ့အဲ့ဒါကအဲ့ဒါရှင်းတယ်။အဲ့ဒါတပည့်တော်ရဲ့ပြတ်သားမှုဒီတော့တရားနာရဆိုအဲ့လိုတပည့်တော်ပြောနေတာကအဲ့ဒါအခုတင်မာကိုကြောက်တယ်ဆိုရင်ဘာကြောက်လဲဆိုတော့ကိုကိုစဉ်းစားမဟုတ်တင်မာတရားနဲ့အခုစကားတင်မာကိုကြောက်လို့ပြောတာကိုရှင်မားကိုမကြောက်လို့ဒီကြောင်ကိုတပည့်တော်ကလာခဲ့တာအပြည့်ရှင်မားကိုကြမ်းရယ်နော်ဟုတ်ကဲ့အဲ့လိုဆိုရင်ဘာမှမတင်တော့ခွင့်လွတ်လိုက်ပါဒါကမဟုတ်ဘူးခွင့်လွတ်ပါတယ်ဒါတွေကအဲ့ဆိုပြီးပြီအဲ့တော့ဝယ်ရှင်မားကတခါလဲဥပဒေရရေးယူမှာလို့ဘာမှမပြောဘူးလေတပည့်တော်ပြောချင်တာကဒီတစ်ဖက်သားကကန်ကန်ရှင်တွေကဒီဟာအထူးထက်အပြစ်များမဲ့ဟာဆိုရင်ရှင်မားတို့ဒါလေးကိုဒီကကိုအပြစ်ကြရင်တော့ပြောလာတဲ့ခါကျရင်အဲ့တော့ရှင်မားကတင်လို့ရှိရင်ယဟန်ဟိုယဟန်ဝင်းနီးတော်တော်လကောင်းဥပဒေတော်လကောင်းအဲ့လာကရပါသလားလို့ဒီကတော့မကြီးတာအခုပြောသူတို့ပြောရှင်းတယ်ဝင်းနီးတွေအဲဘယ်လိုလိုဥပဒေတွေကိုမပြောနဲ့သူတို့လုံးတဲ့နာမှန်သူတို့လုံးတယ်ဒါလေးပဲပြီးတော့အရင်တော့အဲ့လာကမရီနူးနဲ့လဲရဝါရလားရှင်မားဝါရလားဒီတော့ဝါရဖြစ်သွားပြီပြီးတော့လက်ခံတယ်ရှင်မားဝါရနော်ရှင်းတယ်အဲ့ဒါသိပြီးတာပဲဟုတ်တော့သူတို့ပြောရရှင်းတယ်ကိုမာကရဲသွမ်းတက်ကြည့်ဆိုတာဓမ္မအပေါ်မှာတော့ကောင်းဘဝအပေါ်မှာတော့ယုံကြည်ပြီးတော့စနစ်တကျပြီးတော့ဒီဆောက်မယ်ကြိုးစားမယ်မှားရင်လည်းဝန်ခံမှုဝန်မလေးတယ်လို့ပြီးတော့အဲ့အတွက်လည်းသူတို့မကြောက်လန့်တာဘာလဲဆိုတော့ပြီးတော့ရှင်မားလည်းပြောနေအားလုံးလည်းပြောနေတယ်မေတ္တာပဲရှိတမ်းတင်တယ်အဲ့ဒီပေါ်မှာရှင်မားတော့ဘလို့ပဲသုံးသက်သုံးသက်အာနာမည်ကြီးခြင်းလို့လားအာမမပြောနဲ့ပြန်ဒီဗီဒီယိုတင်ဖို့မတင်ဖို့ဘာဖြစ်နေပါနော်ဘုရားဆရာတော်ဒီဖြူဖြူဒါကိုဒီလိုလုပ်နေဒီလိုလေးလုပ်နေတယ်ဆိုတာဘုရားဝါဒလားဒီဆရာတော်ရဲ့ဝါဒလားလို့မေးလိုက်တာတကယ်ရှင်သူရိယဒါပေမဲ့ဒီဘက်ဆရာတော်ကတော့သူ့ရဲ့ဝါဒတဲ့ဒါဘုရားဝါဒမဟုတ်ဘူးတဲ့သူကဘာလဲအဲ့တော့ तू ပြောမယ်ဆိုတော့ तू သူ့ဖြစ်ရလုပ်နေတယ်ပေါ့ဗျာဘုရားဝါဒတိုင်းဘုရားဆုံးမတိုင်းမနေဘူးပေါ့ပြောချင်တာအဲ့လိုလေးဒိဗေတက်ရောက်သွားတာပေါ့နော်ဒီတော့လုံးကနာကိုပြောလုံးအကြီးကြီးရန်ပြောလို့ပါဟိုဟာဒိဋ္ဌိရတဲ့ဒိဋ္ဌိရဲ့တိုင်းဝမ်းရှိတယ်ဘုရားတိုင်းဝမ်းရှိတယ်ဘုရားအဲ့တော့ဆိုရင်ရှင်မသာသနာဆိုတော့ဘာလဲရှင်မကိုယ့်ကိုယ်ဒိဋ္ဌိလို့ထင်နေရတာအဲရှင်မမေးတာလေတပည့်တော်မေးတယ်မေးတော့သာသနာဆိုတော့ဘာလဲလို့တပည့်တော်ကရှင်မကိုမေးတယ်ပြီးတော့သာသနာဆိုတာအဆုံးမဆိုတာတပည့်တော်ပြောဖို့ရှင်မလည်းပြောတတ်တယ်အဲ့တော့ကောင်းအဲ့တော့ကောင်းသိကြည့်သိလို့အဆုံးမတယ်ဘယ်လဲတော့ခင်ဗျာဘုရားရဲ့အဆုံးမခုနဲ့နိဗ္ဗာန်ရောက်ဖို့တန်မြတ်လွတ်ဖို့အဲ့ဒါဘုရားအဆုံးမဘာတွေလိုက်နာခဲ့လဲအဲ့ဟိုကိစ္စကထိခွာရောက်လာပြီနော်တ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 ော်နည်းနည်းလာရေဟောဒီမတင်ငန်းကြီးဝတ်တာရှင်များလည်းဝါကြီးတယ်။အာညာဝါကြီးရောက်မှန်လေ
ไอ้มีก็หน่อยแจ้งเลยว่าเฮ้ยว่าจีราโก้พยาก็ปูโซไข่น่ะล่ะตะหมอกปูโซไข่น่ะล่ะไอ้มีก็หน่อยแจ้งเลยว่าเฮ้ยว่าจีราโก้พยาก็ปูโซไข่น่ะล่ะตะหมอกปูโซไข่น่ะล่ะไอ้มีก็หน่อยแจ้งเลยว่าเฮ้ยว่าจีราโก้พยาก็ปูโซไข่น่ะล่ะตะหมอกปูโซไข่น่ะล่ะไอ้มีก็หน่อยแจ้งเลยว่าเฮ้ยว่าจีราโก้พยาก็ปูโซไข่น่ะล่ะตะหมอกปูโซไข่น่ะล่ะไอ้มีก็หน่อยแจ้งเลยว่าเฮ้ยว่าจีราโก้พยาก็ปูโซ
di video file mu tin bu ma tin bu pyo da ko yin pyo di le phu phong ga lo ma tin si chin mu di ba ga bo da kun yi sia da ba lo du tin me a lo di ba ga phu phong ga di video tin lo shi yin a chu ne a pye ne ba ya pu mya le bo no naw pyo phya wa da la tu ye wa da la lo mi da pyo pyo yin no tu a ya le ko tu kwe di da pyo ko shin mya twat do shin mya a ku chin ma tet tet pyo no a mya yi pyo shin mya le ye yong won tin ni da ri a mya yi ba be ta pi do ga lo e si la bu သနာရှိပါတယ်ဒါမန္တောကနာသာလျပြီးတော့အခုတရားကြွားတော့တာလေးစောကောင်းအောင်မဟုတ်ပါဘူးမန္တောသရာပါပြီးတော့ဘုရားကိုတိုင်တယ်ပြောရပါဒီချက်ကလေးတွေဟာသူတော်ကောင်းတွေမှာရှိရမယ့်အေတာပြီးတော့မှာသူတော်ကောင်းနဲ့မတူတဲ့အင်္ဂါရှိတယ်ပြီးတော့လက်ခံတယ်ပြီးတော့သူတော်ကောင်းမှလို့စကားအလုပ်ပြောတာပေါ့တရားတော်တရားတော်လို့ပြီးတော့ကောင်းအောင်ချူစားနေတယ်တန်းနိုင်တယ်များပြီးတော့တန်းနိုင်များသာနာပြီးတယ်ရှင်များတို့ပြုနေတဲ
ကိုယ်တိုင်တိပြုတ်တကယ်လောက်တာကောင်းလို့ဆိုကိုယ်တိုင်တကယ်တိပြုတ်တကယ်လုတ်ပြီးတော့မှသူများဝေဖန်ပူကောင်းတယ်အေးခုနကဝေဖန်ပုတ်သွားလေလောက်သွားလေလောက်သွားလေအရှင်ကျမ်းနဲ့စာရင်တိလို့ရှင်များဝေဖန်တာဟုတ်ရှင်များနဲ့တပြည့်တော်နဲ့ရှင်များမှမရှိတာဟုတ်ဘိုးဘူးရှင်များရောက်လာလို့ဆိုကျွန်တော်တို့အဲ့ခံမယ်ရှင်များလူချင်တာချပြရမယ်ဘုရားမလားဒါတပြည့်တော်ရဲ့ဟိုအာဂန္တုကဝတ်ရှိတယ်ဟလာ
你查路上伢那里细料是低的，啊，越都不查我，对了，人家比的拉开进来的，第一呢，廖家比的姑娘路也很比，我对了，苏查的，但你让没有说，那公路呢没没把握，没得呢，切克里的也办的是了，姑娘叫你不老住这里，玩哪去呢吧？啊，那我不留给我们了，别人没包，特别多啊，没留钱的生意。哎，那我什么呀？我这样说来说来呢，表达你的心意。说到爸妈们对你们这边的这这这这大的关爱，阿拉爸突然间来保护了，阿拉你咯，什么我表达你咯，不都表达出来了什么？好吧嘞，表达吧嘞，表达表达嘞，姑娘表达不，表达嘞，表达比。啊，那不行，你别看你。ဦးအကတမပြောတာကသူအဲ့ခုနပြောတယ်ဖျားရီတဲဇီရီတဲတယ်ဘာဖြစ်ကြလဲအာဘာမှဟိုသူစောင်းမြောင်းပြောတယ်လို့ဒီဘက်ဆရာတော်လေးကတော့နည်းနည်းဘာလို့လဲနည်းနည်းရှောက်လိုက်တာပေါ့နော်တဘာမှဟိုစောင်းမြောင်းပြီးပြောတယ်ဘသူကိုရည်ရွယ်ပြီးပြောတယ်ဆိုတာအဲအာမျိုးလေးအဲ့အဲ့အဲ့ခုနကလည်းဘူးမင်းကဘူးမင်းကပြည်ကထူးခြားတာအုံးမလီဘလူမျက်လုံးကဘလူမျက်နဲ့သူ့မျက်လုံးနဲ့သူအစဉ်ပြေးနေတာခရီးယန်အစ္စလမ်ဒါနဲ့ဆိုးဦးမလားရှင်ဗျာပြီးတော့ခရီးယန်အစ္စလမ်နဲ့နေတာဒီသားတို့အားလုံးကသာနာအတွက်အလုံးလုတ်ခဲ့တာပါတပိတော်ကဒီသာနာပြုတဲ့နေရာမှာကိုဗုဒ္ဓဘာသာတွေကအဓိကဘာမှမတိုက်ဖ ೇನೆ ခရိယန်အစ္စလမ်ကြီးရဲ့ဗုဒ္ဓဘာသာစော်ကားတာကိုကာကွယ်တာအပြင်းတိုက်တာကိုသာနာကိုမထိပါချင်တာပဲရှိတယ်တပိတော်သူတို့သွားပြီးစော်ကားတာမဟုတ်ဘူးဒါပေမဲ့သူတို့အချက်လက်ကလေးထောက်ပြတာကြတော့အော်သူတို့မှာအားနည်းချက်တွေဒါရှိတယ်တပိတော်ဒါသိရမယ်တော်ပြီကွယ်အခုလဲနိုင်ငံကြီးကြတော့ဗျာအေးမေးပြီနိုင်ငံကြီးကြတော့မေးပြီမေးပြီဟောနိုင်ငံရေးအနေနဲ့ပြောရတော့တရားသဘောအရအဲဒီလိုနိုင်ငံရေးတက်တက်ဘယ်တော့မှမလွတ်ပါဘူးလူ့ဘဝတကယ်နိုင်ငံရေးလောကမှာဟိုကြောက်နာတယောက်ဖြစ်ခဲ့ဘူးအခုချိန်မှာကျတော့မပါတာဟိုဘက်တွေမပါတာအကောင်ဆုံးဆိုတဲ့စိတ်ပါပဲနိုင်ငံရေးမလွတ်ပါဘူးဒါကိုကိုကူလည်းယုံကြည်တယ်ကြိုက်တဲ့လူလည်းဒါမှမဟုတ်တခုတော့ရှိတယ်ငါနဲ့မတူလို့ငါတိုက်တယ်ဥမာဆိုလို့ရှင်ကြားရဲ့ဒီတော့မကွေးပြန်တယ်သူတို့ဒါအတွက်ငွေတောင်းရင်လို့လုပ်တယ်ရဟန်းတပောက်သူငါဘုရားကိုကြီးဆိုတော့ကွာတောင်းမှန်ပါတယ်ဒါမျိုးလေးပြောတာအစိုးရလည်းမုံနာမဟုတ်ဘူးဒါဖမ်းတဲ့လူလည်းမဟုတ်ဘူးသူတို့လူချင်းနဲ့လောဘဒေါသကိုရှင်းပြလိုက်တာပဲရှိတယ်။အော်ဟုတ်တယ်သူတခါဟောမှာဖြစ်သေးရနော်ညာကြီးမှသူ့ကိုစစ်ဆေးလို့ဘာဖြစ်တယ်ညာဖြစ်တယ်ဆိုပြီးတော့လိုင်းမှာလိုင်းမှာတက်လာသေးတယ်။ဒီတခါလူမှာဒီဘက်ကဒီဆရာတော်ရေးတော့ဒီအွန်လိုင်းပေါ်မှာအများအားပွဲဖြစ်နေတယ်ပေါ့နော်ပွဲအရင်ခဏဖြစ်ဘူးလေအခုလည်းဖြစ်နေပါပဲ။သူပွဲတော့ပွဲရှာသူပေါ့နော်အများအားပွဲရှာနေတဲ့ဆရာတော်ကြီးပေါ့နော်ဘုရားကိုကြီးပဋ္ဌာန်တဧကဓမ္မဆိုတဲ့ဘုန်းကြီးရောနော်။ဒီကတော့ဟိုဘွားတော်ကြီးခရစ်ယာန်ဖိုင်းနဲ့
Nyene hai de wo tet la da. Nyene ma tu nyene a pwe sha ni. A ra ku chai de de phaka de myo a phung ji ya yin naw a bo ma cho chin na pyo. Ku le shin mya ne pyi lo cha ma le dilo wa be. Ta ke ku sei i ba bi se. Le lu kha wa bi. Ta ke le nyin nyan ma bi. Shin mya pya ni a lou ya shin mya lu ni ne ho ma ni ya atuba kaisa lou ni da ni di tui de shin mya a long da long sya ro a long da long. Aw de pyi lo da ri le mi pya ya shi ye. A chain la ma shi lo. Ba chang le so lo. A chi kan nga ba wo mu di le.ဥမာဆိုဒီလိုလက်ခံတာတကူရှင်များပြောတယ်ပြောတယ်မဟုတ်ဘူးစကလုံးလေးတွေတုံးတယ်ရှင်များအားရင်မဟုတ်တရားလေးနားလိမ့်မယ်ပြီးတော့ထင်တာနော်ဟုတ်တကယ်တမ်းကျတော့တို့မဟုတ်တရားကိုအခြေခံပြီးချင့်ခဲ့တာမုံလေတရားဆက်ကမဲ့တကယ်တမ်းပြောတယ်နှခုံးမပြောရဘူးလို့အဲ့ဒါကရှင်များမပြောခဲ့တဲ့ပြီးတော့ပြောပြတာတလူအခုလည်းရှင်များလည်းနားလိမ့်မယ်ခေါ်လိမ့်မယ်ဒါပေမဲ့ခုနကတော့ဝိဇာနဲ့တဏှာပိစာရဟို Facebook မှာအဲ့လက်လို့ဖြတ်လိုက်တော့မှတ်ဖို့တော့ဒါလေးနဲ့တော့ချိနေပြီဒါပေမဲ့လည်းသူဆင်သင်ရမှာပါဒီခုနကခုနအောင်ကိုအောင်စော်တို့အဖွဲ့တွေအဲသူတို့လာခဲ့တယ်သွားခဲ့တယ်အားလုံးလည်းတပြည့်တော်သူတို့သတင်းပို့လို့အဲတပြည့်တော်သိချင်တယ်တတင်းကိုလည်းပို့ပါတယ် renew လို့ပြီးတော့ဤသူကပို့ပါတယ်နော်အဲဘီယောဘီယောတပြည့်တော်ဒီမှာလာခဲ့တာပဲဒီတပြည့်တော်သိပါတယ်နော် renew ကဒီမှာကိုနေသွားတာသိတယ်နေသွားတာလည်းသိတယ်ပြောပြတယ်ရှင်များကြောင့်လည်းကောင်းကောင်းပြောပြတယ်အဲ့လိုပြောပြတဲ့အထက်မှာတပြည့်တော်မကောင်းဘူးဆိုတာထားပြောလိုက်ပါနော်မပြောဘူးရှင်များကြောင့်မကောင်းပြောကြလို့ပြတပြည့်တော်မှန်တော်ကသူတို့ရဟန်းသမားအနေနဲ့ပြောတာရန်ဒီဘွဲကျဲမိလေ။နော်ပြီးတော့ပြောရအရှင်များကိုတွေ့တဲ့သူကအဲ့ကတည်းကမကောင်းဘူး။ဤသူဘွဲပြောပြောပြီးအခုပြောခဲ့။ဒါပေမဲ့အရှင်များမကောင်းညောတော့အဲ့လူတွေကပြောတဲ့သူတရားစစ်ခဲ့တာဘာမှမဟုတ်ပြောတယ်ပဲပြောတာလေ။မတော်ဝင်နဲ့တိတယ်ဆိုတော့ပြောတာ။ကြောက်နေတာ။ကြောက်နေတယ်ကြောက်နေတယ်သူကမကောင်းဘူးပြောဆိုတယ်ကြောက်နေတယ်အကြောင်းသိတယ်ပြောမှဟုတ်တယ်။သူစိုက်တယ်။အရှင်များမကောင်းညောပြောတယ်အဲ့လိုတတိတော်ဝင်ခံတယ်။ပြီးတော့မကောင်းညောဘာဆိုတော့ပြောလိုက်။ပြီးတော့ဒါကလည်းရှင်းပြလိုက်။ဟောမပြောရှင်များရဲ့တိတယ်ဆိုတော့ပြောတာဆိုတာရှင်အရင်ကြီးမခုမှန်းနဲ့အရင်ကြီးမခုမှန်းနဲ့လည်းပြောလိုက်တယ်အောင်ပါပြီဗျာအားလုံးလည်းဟိုဦးစင်းအကမှားခဲ့အားလုံးတောင်းပန်ပါတယ်အဲခုနဒီခွန်ကြီးပြောလို့ပဲဦးစင်းဟာအာနိခိတလောက်ထားပါတယ်ဒါကြောင့်အားလုံးကလည်းအဲ့ခံပါတယ်အကယ်၍အာနိကကမအားနေဆိုဂဏိအပြည့်နဲ့နေပါဂဏိဦးစင်းသွားပြီးတော့အပန်ဆောက်ပြန်ရှင်မဒါဒီနေ့တော့ရှင်မအတွက်ကုသိုလ်ဖြစ်လားအကုသိုလ်ဖြစ်လားဗျာဒီနေ့ကုသိုလ်ဖြစ်ပါတယ်ဗျာဒီလိုအစ်စိတ်ပဲထားပါတယ်ဒီလိုကဘာလို့မဟုတ်ရှင်မအဲ့လိုပြောတတ်တဲ့ဆိုတတ်တဲ့ဟာလေးကိုတိလဲတိတယ်ရလက်ကိုဖြူလဲတိတယ်ရှင်မကိုဒီလိုကတွေ့ရင်ဝမ်းသာလို့အဲ့လိုပြောရရင်ဒီလိုဝမ်းသာတယ်ဒီလိုကျေနပ်တယ်ရှင်မပြောပါဆိုတော့တပည့်တော်တည်တည်တာနောက်ဆုံးတော့ကျန်တဲ့လူကမမြင်ဘူးရှင်မတဲ့တပည့်တော်တွေ့ဖို့ကမမြင်ဘူးကျွန်တော်ဖုန်းနဲ့ပြောဘူးရယ်ကျွန်တော်တို့ကတစ်ချိန်နဲ့မဟုတ်ပါဘူးနော်အချိန်ပေါင်းများစွာပြည့်လို့ဘူးပါကောင်းပါပြီဗျာအခုလိုလိုလာတွေ့ရတဲ့ဟိုစွန်းစားကြီးနဲ့နောက်ကြတော့အဲ့ဒါမပြောင်းရင်ဗျာအေးစေးကြောင်းမှစွန်းစားမျက်နှာဖြတ်ပြောခြင်းတာပါရိုးရိုးလေးပြောတာဒါမှန်သောစကားပါဟုတ်ပါတယ်တပည့်တော်အိတ်စိတ်တတ်ပါအဲ့ဒါအမုန်းကြောင့်လည်းမဟုတ်ပါဘူးကွနာပြောလို့ကိုမျက်နှာလေးကိုရိုက်တယ်လို့သူကရိုက်ပါတယ်လို့ဒါရှင်ယောက်တော့ပြောင်းတယ်လို့ကအဲအခုဒါအဲ့လိုကအဲ့လိုရိုက်တာပါဟိုဒါကလည်းကွနာဒါအမှန်ဒီဖုန်းနဲ့ဆိုင်တယ်အဲ့ဒါဆော့ဝဲလားဖုန်းဖုန်းကြီးဖုန်းနဲ့ပဲဆိုင်တယ်ဆော့ဝဲမဟုတ်တာပေါ့ရှင်ယောက်ရဲ့အဲ့ရှင်ယောက်တို့တကမာလေးလန်းလန်းမိတယ်ဖုန်းနဲ့မှပါတာဖုန်းရဲ့ application တစ်ခုပါပဲအဲ့ application အဲ့ application ဘောကြအဲ့ဒါပဲရှင်ယောက်တို့မဟုတ်တဲ့နိုင်ငံလုံးသဘောကြမေးလဲမေးဒါမှမသုံးပြကြပါဘူးရှင်များလည်းဟိုမခက်ပါဘူးဟုတ်လားမဟုတ် application တခုတက်တော့ No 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 မဟုတ်ပါဘူးဟုတ်လားအဲ့ဒါပညာဆိုတာတပည့်တော်အနေနဲ့လူတိုင်းလည်းပြောရတာဒါလေးကောင်းလို့အရှင်များတော့အဲ့လိုလေးလုပ်တာတွေ့တော့အဲ့လိုလုပ်တယ်လို့ထင်တာဟုတ်ပါဘူးဟိုလည်းသွားတာကင်မရာနဲ့ကင်မရာနှလုံးသွန်းအောင်ဟောအဲ့ဒါတော့ဒါဆိုထားတာနဲ့ပင်မန်းနေတပည့်တော်လည်းမသိဘူးတပည့်တော်လည်းတပည့်တော်ကလာတဲ့ဒကာလေးတယောက်ကတော့အဲပြောင်းရင်းနဲ့လုပ်တာကောင်းပါပြီဗျာဟောအခုလိုတွေ့ရတာဝမ်းသာပါတယ်တပည့်တော်ဘုလိုပြောရတဲ့အခါမှာအဲဒီဥစည်းလိုပဲဖြစ်ဖြစ်ပြီးတော့ပုံမှန်မားခဲ့တယ်ပြီးတော့ခုနကပါပြီးတော့လည်းအဲလိုမျိုးကာယကံဝစီကံမနောကံပါနော်ရှင်ကဘာလို့လဲတော့ဒီမှာဆိုမှရှိရင်ခုနကပါပြီးတော့တော့အဲ့လိုပြောရတာဘူးချင်းတယ်ဟုတ်တယ်ဟုတ်တယ်အဲ့ဒါလည်းဝတိပဲဒါကဒါကရှိတယ်ပေါ့နော်ပြီးတော့အဲ့လိုလည်းချက်မှအားရဟုတ်တယ်အဲ့လိုလည်းချက်တယ်ဒါမှမရှိဘူးရံများတယ်ဗျာမရံတော့များဒါပေမဲ့အရှင်များငယ်သေးတော့တပည့်တော်အများကြီးဖြတ်တန်းနေတော့အရှင်များဖြစ်တယ်လို့ပြီးတော့ပြောလိုက်မယ်ဟုတ်ကဲ့အရှင်များဥစ္စာမှာတော့ဒီအတိုင်းမှာတော့ကိုကျော်ဆန်းအိမ်တော်ကအဲပြည့်ကြတယ်ဆိုတာဟိုလိမဲတပြည့်လည်းတော့ဝမ်းသာအားရတယ်အပြည့်ပြောခဲ့တယ်အဲ့တော့လည်းဟုတ်လားအဲ့မှာပါလဲဆိုတပြည့်တော်အရှင်ကြားလူအသက်35လောက်ကဖြစ်ခဲ့တယ်အပြည့်လူဘဝမှာလူဘဝမှာအဲ့တော့ကိုတိရတရားလေးနဲ့လက္ခဏာလိုက်ရှင်တော့နောက်ဆုံးကြရှင်များလူပြောခံမှုတပြည့်ပြောအာရေကိုတက်ကစကားပြောလဲပြီးမှပဲရှောက်ပြောဟာဒုက္ခပဲဒီလိုအဲ့လိုပြောခံရတာအရှင်များလူပဲတရားလေးပြောတော့ကိုတက်ပြီးမှမပြောသမ်းမှလည်းဆိုတော့တရားရောက်မှာမကိုရအောင်ပါသေးလား။ဒါကြီးမျိုးစုတ်သေးလား။ဟော။အင်းဒီ။သိတယ်သူကလည်းပြောတယ်။ဒီလိုရှိတယ်။အ
อะไรเดี๋ยวละทีนี้เราก็รู้เรียนยาสิ่งนั้นมันวิวเป็นเนี่ยยาสกันนี่รู้เลยที่เราคุ้มเงินอยู่แล้วเนี่ยบางทีเราดูสัญญาสัญญาเรียกเอ่อกรมมาลีสวะเลยนี่ก็ไม่มาสวะเลยถ้าว่าเราพยายามพิจารณาดูเนี่ยมั้งอืมเจ้าเอ็นจีนเจ้าสวะเลยดูหน้ามันยังอยู่จังมุกเอาเอ้ยตุ้งยังมาเนี่ยยาวยาวเลยที่เราเป็นไงเจ้าแม่เนี่ยตั้งแต่ตาด้วยละถ้าว่าเราเข้ามาเลยสิ่งนั้นบอกจริงอยู่ตัวลูกนั้นแต่เจ้าอุทยานอีกบอกพี่อ่ะดู
ကျွန်တော်ပြီးတဲ့တရားကြီးကြောင့်ဘယ်နာတော့အများဆုံးတော့အမြင့်ဆုံးတော့ကြည့်အောင်စဉ်းစားပါဗျာဒါတပည့်တော်အပြစ်မတင်လို့ပါဘူးအဲဟုံးဟုတ်ဆိုတော့စီစစ်ပါဗျာဟိုဟိုဒီများနဲ့မစတော့ကိုကိုကိုစီစစ်ပါငါကလေးဘယ်တော့တော့တာအတွက်တာလဲငါဘာလို့တော့ဘာတက်သွားလဲငါမှဘလို့မှန်မှရှိနေတော့အကောင်းဆုံးကကိုပါပဲအဲ့တော့ဆရာတော်တမလို့ဟိနေတွေ့ရင်တပည့်တော်ဟိုယူသားပြတယ်ခုံကြည့်ကြည့်တော့တွေ့ရ
Memana jauh fikir asal tu, elu dah buat esinaru mencari esinaru tu. Kuku sihir bah, lepas awam yang seluk bah, elu naru. Kau dia lili dia, kau naru dia sihir. Kau tu beli orang satu dia, beli orang tiga macam ni. Ha, jauh ni. Eh, jauh ni tu dora. Iku lu, orang elu beli bah. Nasrani masa beli mana, wahwin, wahwin nama, aku bayar orang kau insyar bah. Lama, pomo tu mau usah beli tu, bau dah, no. Beri beri dah, no. Tu ya Facebook mah, tu ya. Nak belum mama jauh, siapa yang masih jadi ni yang dulu lah, ayam. Jauh shop dulu, kalau bima ni, tu cuma awal. Ah. Tui dah mila, nak kasih. Oh, ada mila. Tua lama saya, tua lama. Sinya, mila dah leti, unen mila dah nama leh. Sinya kena. Sound horai, sound ni leh buai. Dah leh sinya dia, nabi. Ayah leh, tu biro ni lah, ni sinya aga, sinya aku leh, tu biro wa. Yang tu lah, biro ni, ada di tengah sahun ni kali, biro wa. อีตันนั่นเราหัวใจดูเขาดูมอสเนี่ยทายาสระดีอ่ะนี่เป็นยังจังหวะเรื่อยๆเจน่าป้ามาอีมีชีวิตเต็งเอาไว้ได้โอเคแล้วสองเงี้ยโอ้บาเบโอ้ชิมยาคุณเนี่ยจีนเอาไม่สุดละชิมยาจีนยังเว้นแค่นี้ละชิมยาอืมแต่ที่ไม่ใช่ไงจีนยังมาไม่ได้ชิมยาอ่าโอเคที่พวกนี้ชอบอย่างอ่ะแม่เนี่ยที่เกี่ยวกับยังไงว่าเรื่องสมาร์ทอะไรแบบนี้เออเรื่อยๆเราชอบอย่างแบบนั้นด้วยชิมยาจีนนะฮะ กูชิมยานเนี่ยตัวเดียวจีนเลยดูเป็นน่าเลยอ่ะอะไรวะเราเลชินเลตโลโรเลลาเลยใช่ไหมเอ๊ะที่วารีนายจังว่าใช่ไหมที่มีเดียโลกันเนี่ยตัวนี้ทำไมเราต้องขาดเราเลชินมาเลยอ่ะลูกเลี้ยงผู้ป่วยอ่ะอะไรเนี่ยถ้าว่าชิมยานนั่นเลยเนี่ยเนี่ยชิมยานสูงมาละชิมยานตรงเด็ดอ่ะที่มันวิโรจีนพี่อารมณ์เด็ดกันอะไรสักอะไรชิมยานสับอยู่ตรงเด็ดอ่ะอีกนะท้องเสียชิบเราเลยอ่ะวิโรชิมยานอะไรวะเดี๋ยววิโรเอตานาบิวเนียเดี๋ยววิ
ตัวลูกเราก็เป็นเสรียูเสรียูอยู่วันตานาเจนีบ่ตัวลูกเราก็เป็นเสรียูเสรียูอยู่วันตานาเจนีบ่ตัวลูกเราก็เป็นเสรียูเสรียูอยู่วันตานาเจนีบ่ตัวลูกเราก็เป็นเสรียูเสรียูอยู่วันตานาเจนีบ่ตัวลูกเราก็เป็นเสรียูเสรียูอยู่วันตานาเจนีบ่ตัวลูกเราก็เป็นเสรียูเสรียูอยู่วันตานาเจนีบ่ตัวลูกเราก็เป็นเสรียูเสรียูอยู่วันตานาเจนีบ่ตัวลูกเราก็เป็นเสรียูเสรียูอยู่วันตานาเจนีบ่ตัวลูกเราก็เป็นเสรียูเสรียูอยู่วันตานาเจนีบ่ตัวลูกเราก
ไอ้มาเลยกูเนี่ยสัญญาไอ้กูก็ได้ไม่ตีเว้ยเนี่ยไอ้ก็ไม่ตีเว้ยเนี่ยตัวเนี้ยหาวิบันลูกก็ยากนะเออไอ้ล่ะที่ไอ้อ่ะมันไหนมาล่ะวิบันน่ารอดไม่วิบันไม่ไม่เนี่ยเจ้าเนี่ยอะไรกับพยายามปีแต่เนี่ยปีแต่เลยผมพยายามปีแต่เจ้าเป็นยาตัวเลยมันไหนกันธรรมดาดาวสิธรรมดาดาวสิธรรมดาดาวอ่ะเราชนะไปธรรมดาจีโม่ตีกันละเออยังมีอีกว่าก่อน ก็ยังนะตีเลยสุดแล้วก็ตีเลยดูมีเรื่องมีกูตีเลยสุดแล้วนอร์มูนี่เปลี่ยนเจ้าอะไรด่ะโดนเลยโดนเลยก็ยังนะตีเลยสุดแล้วนอร์มูนี่เปลี่ยนเจ้าอะไรด่ะโดนเลยโดนเลยก็ยังนะตีเลยสุดแล้วก็ตีเลยดูมีเรื่องมีกูตีเลยสุดแล้วนอร์มูนี่เปลี่ยนเจ้าอะไรด่ะโดนเลยโดนเลยก็ยังนะตีเลยสุดแล้วก็ตีเลยดูมีเรื่องมีกูตีเลยสุดแล้วนอร์มูนี่เปลี่ยนเจ้าอะไรด่ะ อะไรบอกมากูเลยไม่ดีเว้ยเนี่ยกูเลยยันน่ะโมเป็นเลยยันน่ะสิกูไม่ดีเลยมันอะไรก็เปลี่ยนสมองกูเลยยันน่ะโมเป็นเลยยันน่ะสิกูไม่ดีไหนกูสุดแล้วเลยแต่ยังเว้ยพอปาดีเดี๋ยวมาติชาเสียเลยสมาร์เรามาปาดีได้เลยเสียงยาอะไรประสามาส่งนี่เว้ยเนี่ยติดเอ้ยยี่อะไรรู้สึกแบบมีอยู่หนอถ้าหัวยี่เนี่ยดีที่มันอะไรเนี่ยพี่เนี่ยเราไม่รู้ตัวกูเลยนะพี่เลยแต่ยังคนไหนหมดเต็มเลยสุดเลยพี่เลยเนาะก็คือถ้าถ้าหัวตัวส
ပေါ်စည်းရပြောတာတင်လာတော့အာရက်စပက်မရှိဘူးပြောမှာတိရအဲ့ဒါပဲရှင်များစာမဆုံးဘူးဒီလိုတဲ့ဝင်းကြီးတို့ဒုတိယနဲ့ဟိုဒီကလောင်နဲ့ပြောလိုက်တော့ကြတော့ရှင်များရဲ့ဒီတော့မာနေခုနှစ်ပါးလို့ဘုပြောလို့ဟိုအဲ့ဒါဟုတ်တယ်ဖက်တာဟုတ်ဒီချင်းမှုတို့ပြန်ပါနာပေါ့ဒီများစီကပတ်ဆက်လူစားဘူးကျောင်းဆောက်ဖို့ကားစီးဘူးလူချင်းချင်းဖျားပါနာတုံးချပြအာအဲ့ဒါဒီဆရာတော်လေးကိုရွေးပြောနေတာတပ
อันนี้มิวถ้าอริยาเดียดานที่สามเดียนี่พี่เราไม่เลี้ยงเนี่ยเดี๋ยวกูตีหางว่ามันเบี้ยตรงนี้เลยด้วยมันเบี้ยตรงมันเบี้ยตรงมันเป็นเดียวเอ้ยสโลงจีเดียวพี่เดียวกูตีเช่นนี้น่าสนุกเมตตาผู้ดาไม่เอามาดาวผู้ดาว่ะพี่เราสู้ยังอะไรวะอืมจริงๆเราเลยกูเจอเจน่ะเอาไหม อันนี้ไอเดียเอาเลยดีกว่าเราพูดเฉพาะอยู่ใช่ไหมพูดเสกุติยามาพูดยาทาร์ดิอากุติกูดูเลยใช่ไหมเอาเราเราพูดเฉพาะอันนู้นมานาหรอจ้าวเนี่ยอ๋อนู้นมานาเดี๋ยวเราพูดเรื่องจ้าวมาพูดเรื่องฮอนี่เลยเนี่ยอีโยเนาะพูดเรื่องเมืองนี่เสียงเลี้ยกุ้งดีอะไรอยู่เนี่ยนู้นมานาจ้าวมาพูดเรื่องกูเรื่องกูก็อะไรกูไอเดียฮอนี่เนาะมานาหรอเปล่าอ๋อนู้นมานาดิเอาไว้สามที่มึงว่าเนี่ยเจ๊เด้อนู้นเสกดิ ป้าป้าดีตีเราไม่ดีนุ่มมานาด้วยก็ดีเบียร์ซีเบียร์เจนเนอร์ตุลีดีอะไรเนี่ยไอ้เราทำไมชิมยาอะไรนั่นมาเบียร์ยาเบาเบียร์เออปูซี่ปูซี่เดี๋ยวดูปันดีมาเสียอีกเลยไม่ใช่บ้านเลยไม่ใช่บ้านเลยไม่ดูสิบ้านเลยเนาะไม่ใช่บ้านเลยนุ่มมานาเนี่ยบ้านมาใส่ที่เราเรียดดีเลยโอ้โหเสียเราเรียดดีเลยดีดูดูอะไรดีอยู่ในเบรกเอาเลยเบรกกูเรียนห้องนี่นะแต่ไอ้เดียว ดูมาดูว่าบาดีมาเลยดูมาดูว่าที่มานานเลยย้อนตัวละเออเราเสียแต่นานเลยไหมดูมาว่าสูเรศเราทั้งเรื่องทั้งเรื่องตัวมาไหมดิอ่านมาเลยทั้งเรื่องตัวมาไหมดิโอ้โหดูดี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 ด
ไอ้เรื่องที่อันนี้เนี่ยเดี๋ยวที่อันนี้อ่ะชิมะมาถึงตัวกูเนี่ยที่อันนี้เลี้ยงอยู่ทุ่งนี่ที่ชิมก็มาอีกอย่างที่เราไม่ได้เก็บพวกนี้รู้ยังหรือว่าตัวมันสีขาวไม่ได้วางอยู่ตัวไหนยาวเวดัวสีขาวอยู่ละที่มันเพราะว่าดีไม่กูว่าไปรู้ว่าพี่ตัวไม่ได้ยาวตัวไหนยาวเวก็บีรอว่าตัวลูกบุญสามีตัวสีขาวไม่หมดนี่ตาละนี่ทั่วละอ่อนยาเรื่องนี้ยาละทั่วละอ่อนสีขาวไม่ได้วางอยู่ตัวเราไม่หกที่มันตัวไหนยาวปูซี่อ่ะเบ
ตยาโรนี่เนี่ยปัดเสร็จแล้วดิเมียวเลยจุซานี่เนี่ยบาเปียทีนี้แหละพี่บ่โอ้แม่นๆเออแล้วตะบี้ดอกอ่ะพี่ล่ะจ้ะโกตยาโกอ่าทุบตากองซุงหมดเออพี่บอกได้ရှင်เนาะโกตยาโกอ่าทุบตากูอ่ะโหกําลังยินไล่อยู่เนี่ยไล่บิวเนี่ยพี่อ่าทุบอ่ามาอ่าบิวบอกจะนะว่าพี่บ่โอ้ส่วนตุ๊เมียอี้กูชื่อหยังอู้ดูเป็ดหมดตยาโกขันเอากูโกพี่กูกูชื่อหยังอู้ดูเป็ดแหละมาแม่ไม่ใช่เมียเอาตะบี้ดอกละส่งไปอ่ะมาอ่ามาแม
ကိုကြီးကိုမင်းနေစင်ဒီကနော်လွှဲချရည်တည်းတော်တော်ပြောတော့အေးအေးကဲအားလုံးသာဒီသာဒီသာဒီနောက်လေမမကြဘူးလို့ပဲနော်လာကြပါအေးစီအေးရှင်ကလည်းနောက်လာဦးမယ်ဆိုကင်မရာကြီးနေကြည့်ကင်မရာကြီးကိုလာရည်တော်တော်ကြွတ်မရလို့ ไอ้ที่พงเนี่ยเราตัวเงี้ยคงเนี่ยตัวเงี้ยเนี่ยตัวเดี๋ยวตัวเราตัวเนี่ยเนาะอืมเว้ยชาเลยครับเพื่อนว่าเว้ยชาเลยเพื่อนเว้ยชาเราตัวไล่ดิมยานี่ตัวเปลี่ยนนี่ตัวเสียดิมาไอ้ไม่ตีเสียดิมาตีก็ตีมาป่ะเนาะไอ้เสียดิมาชีเลยไอ้ตัวเราสเตลียูยอกาบ่เนาะ ဒီကြရတဲ့ပြည်တော်များတဲ့ကားလေးနားလည်းမယ်ရှင်များပြောချင်တဲ့ကားလေးတပည့်တော်နားလည်းမယ်ဆိုရင်ဟိုတပည့်ရှင်များလည်းကြိုးရှိတယ်တပည့်တော်လည်းကြိုးရှိတယ်နားလည်းပိတ်တဲ့ဒီအားလုံးလည်းကြိုးရှိမယ်လို့ထင်တယ်ဟုတ်တယ်အဲ့တော့တပည့်တော်ကတော့ခုနအကျိုးနဲ့အပြည့်ဆိုရင်အကျိုးများတဲ့လုပ်ကိုပဲတပည့်တော်ကလုပ်စီတယ်ကဲပါတယ်ဒါတပည့်တော်ကတော့ခမနိုင်ကရေနော်ကရှင်များရှိလာတဲ့ဒီနေ့လာခဲ
အေးအဲ့ဒါပြောတာဟုတ်တယ်ဟုတ်တယ်မမောင်ပဲပြားရသော်ပြားရှင်လက်ထက်ကရှင်မြောက်ဟိုရှင်မြောက်မတင်နေဆိုမဲ့ခုနပြောလို့ပြားရှင်လက်ထက်ကဒီဖုံဖုံကဟိုမိန်လိုက်တယ်
ဒီလိုင်းမှာတင်မယ်ဆိုရင်တရားတမန်ပတ်သက်တဲ့ဟာတွေပဲတင်ပေါ့အခုတော့အငင်းခုံတွေပဲတင်အများနဲ့ပွဲရှာနေတယ်အဲ့ဒီဘုံကြီးတကယ်လို့အများနဲ့ပွဲရှာနေတာ เนี่ยนะรู้สึกว่าเนี่ยนะรู้สึกว่าเนี่ยพุทธมลาติสกะประไพสุเลยใบที่ปุ๊กยาออกมาเลยโหดมะดีรอแล้วสัญญาโดนเนี่ยอาลุญีนีมาเลยเออกูไปกูปุ๊กยาเลยคือว่าใส่ไม่ซู้บ่าวสรอกกูกูติดหลอกก็ห้องเปลี่ยนโหลเทนเนาะอะจังดีรอไม่ปี่สงดีบ่าสัญญาแล้วเว้ซอกกินน่ะมันก็จ่ายได้มาอะไรโหมันไหนเปลี่ยนเนาะสัญญาเยโอเคพุ่งเปลี่ยนนะพุ่งพุ่งสอบเรียนว่าตางะดีเตยเว้บ่าเนี่ย အဲ့အဲ့တော့ကြောင့်တပည့်တော်အဲ့တော့ဟိုစင်ညာတိအောင်ပြောလိုက်ပါတယ်ဟိုဝိဓိမှာအဲ့ကသမောဒနာဆိုတော့အပုစာမှောပါဗျာအဲ့တော့ဘာကြာဆိုလို့အဲ့တော့အဲ့တော့ဟိုနိုင်နေမြန်မာဗျာမြန်မာဗျာဒီလိုအဲ့လိုလို့ကြီးကြတာဗျာဒီလိုဆောက်နေမှာဗျာအနှစ်တာကနေပြီးတော့အဲ့တော့ဆက်နေပတ်နေဖြစ်တာဟုတ်ဗျာအဲအကုန်ဝိုင်းပြီးတော့ဟိုလုပ်နေတာဝိုင်းပြောနေဟုတ်တယ်တကယ်အဲ့ဟိုဆရာကြီး
ตะเกียร์เดียร์มาเนี่ยพัฒนาดีดีเอชอุมาหัวเชียงพิยาเลี้ยงการาล่ะที่วินิจฉัยพัฒนาดีดีไม่พีดีดีอ่ารู้เรื่องเล่าดาบูบิโรกองเนี่ยบ่นอนดาบูบรามาเนี่ยบูบิโรดีโบราณตาวันเนี่ยบูบิโรบาหุตุระยามเนี่ยน้องโบราณตาจังบูบิดีกุญยามเนี่ยคือว่าบ้ามุดตะกูไล่บุ้ยชาเนี่ยเป็นเสียมีวิเดีย เนี่ยสิ่งที่เราต้องทำคือว่าเราต้องมีความรู้เชี่ยวชาญในเรื่องของเรื่องนี้เนี่ยเรื่องของเรื่องนี้เนี่ยเรื่องของเรื่องนี้เนี่ยถ้าอยู่ที่เราเนี่ยพอจู้ว่ามาบ่ผมบอกเลยพอจู้ว่ามาเขาพอจู้ว่าไม่เอาเราสอนเขาไม่ใช่เรื่องนี้หรอกอ่าเอาเด้อชอบเยอะชอบเยอะแต่สิ่งที่เราต้องทำคือว่าเราต้องมีความรู้เชี่ยวชาญในเรื่องของเรื่องนี้เนี่ยเรื่องของเรื่องนี้เนี่ยถ้าอยู่ที่เราเนี่ยพอจู้ว่ามาบ่ผมบอกเลยพอจู้ว่ามาเขาพอจู้ว่
ไอ้เราเล่าลามไปเลยไปมาเลยอืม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 
ลูกดูอ่ะว่าลงนี่ล่ะเพ่เพ่นี่ล่ะเปียวเนี่ยลูกเปียวเนี่ยเนาะเพ่เปียวเนี่ยว่าที่มันแต่กูดูแบบมันพิจารณ์ดูพงศ์นี่วิญญาณนี่เลยเจเนพงศ์นี่เดียวดิมนะกองกองซ่าเลยกองกองนี่เลยสวยหาวไอ้ปุ่มนี่กูทูช้าเนี่ยมันโดนไปอีกไปอีกไปอีกเด็กมันเด็กตรงนู้นตากูเด็กตรงนี้ละก็เลยเชื่อเลยเนาะไอ้สกัดเนี่ยแต่เปียวนี่เปียวเราไม่รู้นะแต่ดูแต่กูแต่กูพินิจได้ดิมนะจังกองกองสีเดียกากองกองสีเดียสุด องค์สามยูโอโอเลี้ยงลงใช่ไหมเด็กก็วันละนาวเลยเก่งต้องน่าจะสุดยอดเฮ้ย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 เฮ
ก็บ่าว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 บ
ဒီထဲမှာပါသွားပြီပေါ့ကျွန်မအကုန်လုံးတနိုင်ငံလုံးဆက်တော့မယ်အကောင်မှတွေ့လို့ဟောမိကောင်ကဲချာချာချာဟုတ်ပြီကျွန်တော်ပဲကြည့်မယ်ပေါ့ကဲဒီညင်းဘွဲကိုစကားစစ်ထိုးဘွဲကိုကြည့်ပြီးတော့မိတ်ဆွေတို့ဘာတွေဘယ်လိုသုံးသက်ချင်လဲပေါ့နော်လို့ရတယ်ဒါကျွန်တော်ရဲ့သုံးသက်ချက်ရပြောရမယ်ဆိုလို့ရှိရင်ဒါဟိုဆရာတော်လေးကတကယ်တရားဓမ္မနဲ့နေနေတဲ့ဆရာတော်လေးတရားတကယ်ပြနေတဲ့ညီဟိုဘုရားအစုံမနဲ့အညီပေါ့နော်ပြနေတဲ့ဆရာတော်တို့ကျွန်တော်သုံးသက်တယ်ဒီဆရာတော်တည်တဲ့အချိန်မှာဒီဆရာတော်ရေတော့သူကဒီလိုင်းပေါ်မှာဒီဆယ်ဒီဖြစ်နေရပေါ့နော်သူကပွဲရှာပြီးဆယ်ဒီဖြစ်နေရပေါ့နောက်ပြီးတော့စကားပြောရမှာလဲဒါကလုံးကြည်ပြီးသားပါပြီနော်စကားပြောရမှာလဲသူကအာတခြားတစ်ဖက်ဘလူပေါ့ respect မထားဘူးသူကိုယ်တိုင်တူတည်တူတက်သူကအကြီးတခြားလူကိုသိမလားသူလောင်ပြောလောင်လာလေးရည်ရည်သိမလားအာမျိုးပုံစံမျိုးသိမလားဒါသူရဲ့ဇာတ်ကတော့အရင်ကတည်းကအတိုင်းပါနောက်ပြီးတော့သူနောက်တိုင်းပြောသွားတဲ့စကားတွေကဘယ်လိုကြောင့်
ส่งมาสาระเพราะเราจองกันมาบีโซมูลาพยาปัญญาโลกเนาะอันนั้นมีอยู่เลยอาการกงซายเนี่ยเนี่ยเต็มละอาบีโซมาเลยอาการกงซายเนี่ยว่าอาอยู่เลยอะแต่ที่เสียเราลีดาริโตมีเรื่องสุดาบุเดียดีอย่างนู้นปอลอย่างนู้นอาบีโอเลยสุดาหัวปอลไม่นับบ่เนาะนะไอ้แต่ตัวเองสิกับรู้สิเรื่องสุดาเป็นรูปแค่มันรู้ใจอันนั้นเรื่องตัวใหญ่เลยไอ้เราเรื่องนี้ปะจนเราเนี่ยยังอยู่ไม่ยอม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 ไม
နောက်တစ်ဗီဒီယိုဒီမှာပြန်လဲဆုံလေးမယ်နော်ဟုတ်ပါ